ບອກເລີຍວ່າຂ່າວນີ້ກໍສະເທືອນໃຈສາວຫຼ້າຄືກັນນະພີ່ນ້ອງ. ບອກເລີຍວ່າຄົນໄທທັງປະເທດຫົວໃຈແຕກສະຫຼາຍອີກແລ້ວພີ່ນ້ອງເອີຍ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ, ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນ 9 ໂມງກວ່າໆເນາະພີ່ນ້ອງເນາະ. ມື້ນີ້ສາວຫຼ້າກໍມາໃນຊຸດດຳເດີພີ່ນ້ອງ, ເນື່ອງຈາກວ່າສາວຫຼ້າກໍເພິ່ງຊິໄປເຫັນຄລິບກ່ຽວກັບພະລາຊະວັງຂອງປະເທດໄທເນາະພີ່ນ້ອງເນາະ. ທາງສຳນັກຂ່າວໄທເພິ່ນກໍອອກມາປະກາດກ່ຽວກັບເຈົ້າຟ້າກິດຕິຍາພາເນາະພີ່ນ້ອງ, ເພິ່ນກໍໄດ້ສິ້ນພະຊົນເປັນທີ່ຮຽບຮ້ອຍເນາະພີ່ນ້ອງ. ບອກເລີຍວ່າສາວຫຼ້າກໍໃນຖານະທີ່ເປັນຄົນລາວທີ່ເຄີຍເຂົ້າໄປເຮັດງານຢູ່ປະເທດໄທເນາະ, ປະເທດໄທໃຫ້ຊີວິດໃໝ່ກັບສາວຫຼ້າເນາະພີ່ນ້ອງ. ສາວຫຼ້າມີຄວາມຜູກພັນກັບປະເທດໄທ, ມີຄວາມຜູກພັນກັບຄົນໄທເນາະພີ່ນ້ອງ. ບອກເລີຍວ່າຂ່າວນີ້ກໍສະເທືອນໃຈສາວຫຼ້າຄືກັນນະພີ່ນ້ອງ. ບອກເລີຍວ່າຄົນໄທທັງປະເທດຫົວໃຈແຕກສະຫຼາຍອີກແລ້ວພີ່ນ້ອງເອີຍ. ຈັກຊິວ່າຈັ່ງໃດເນາະພີ່ນ້ອງເນາະ. ເມື່ອປີທີ່ແລ້ວເຮົາກໍເພິ່ງສູນເສຍພະພັນປີຫຼວງໄປເນາະພີ່ນ້ອງ. ຕອນນີ້ກໍກຳລັງຕິດຕັ້ງພະເມນຢູ່ເນາະພີ່ນ້ອງ. ຍັງບໍ່ພໍເທົ່າໃດຊ້ຳພີ່ນ້ອງຈ໋າ, ທາງພີ່ນ້ອງຊາວໄທກໍເສຍບຸກຄົນສຳຄັນອີກແລ້ວເນາະພີ່ນ້ອງ. ທາງເຈົ້າຟ້າກິດຕິຍາພານີ້ກໍບອກເລີຍວ່າເປັນທີ່ຮັກຂອງຄົນໄທທັງປະເທດເນາະພີ່ນ້ອງ, ລວມທັງສາວຫຼ້າເນາະພີ່ນ້ອງ. ສາວຫຼ້າກໍຮັກເດ້ພີ່ນ້ອງ, ສາວຫຼ້າຮັກທຸກພະອົງ, ສາວຫຼ້າຮັກເຊື້ອພະວົງຂອງຄົນໄທທຸກພະອົງເນາະ, ເພາະວ່າສາວຫຼ້າແນມເຫັນວ່າທຸກພະອົງປະຕິບັດງານ, ຊົງງານເພື່ອປະເທດຊາດ, ເພື່ອປະຊາຊົນຂອງພະອົງຢ່າງແທ້ຈິງເນາະພີ່ນ້ອງ. ມາມື້ນີ້ຫົວໃຈຂອງຄົນໄທທັງປະເທດກໍແຕກສະຫຼາຍອີກຄັ້ງໜຶ່ງເນາະພີ່ນ້ອງ. ບໍ່ຈັກຊິວ່າເນາະພີ່ນ້ອງ, ແຕກສະຫຼາຍແລ້ວແຕກສະຫຼາຍອີກຫັ້ນນະພີ່ນ້ອງ. ເປັນຂ່າວທີ່ແບບວ່າໂສກເສົ້າເສຍໃຈຊະເຫຼືອເກີນເນາະພີ່ນ້ອງເນາະ. ສາວຫຼ້າກໍໃນຖານະທີ່ເປັນຄົນລາວເນາະພີ່ນ້ອງ, ສາວຫຼ້າກໍຂໍສະແດງຄວາມເສຍໃຈຢ່າງສຸດຊຶ້ງເນາະ. ຂໍໃຫ້ພະອົງຈົ່ງໄປຢູ່ທີ່ສະຫວັນຄາໄລເນາະພີ່ນ້ອງເນາະ. ກ່ອນອື່ນເບິດ ສາວຫຼ້າກໍຕ້ອງຂໍໂທດຂໍອະໄພເດີ, ຖ້າຫາກວ່າສາວຫຼ້າເວົ້າບໍ່ຖືກບໍ່ຄວນ ຫຼືວ່າລ່ວງເກີນເນາະພີ່ນ້ອງ. ສາວຫຼ້າແຄ່ຢາກອອກມາເວົ້າໃນຈິດຈຳນົງຂອງສາວຫຼ້າອີ່ຫຼີນະພີ່ນ້ອງ, ສະແດງຄວາມເສຍໃຈຢ່າງສຸດຊຶ້ງຈາກຫົວໃຈຂອງສາວລາວຄົນນີ້ເນາະພີ່ນ້ອງເນາະ. ໂອເຄພີ່ນ້ອງ, ດຽວເຮົາໄປເບິ່ງຄລິບປະກາດຂອງພະລາຊະວັງໄທກັນກ່ອນເນາະພີ່ນ້ອງ. ประกาศ สมเด็จพระเจ้าลูกเธอเจ้าฟ้าพัชรกิติยาภา นเรนทิราเทพยวดี กรมหลวงราชสารินีสิริพัชร มหาวัชรราชธิดา สิ้นพระชนม์ สมเด็จพระเจ้าลูกเธอเจ้าฟ้าพัชรกิติยาภา นเรนทิราเทพยวดี กรมหลวงราชสารินีสิริพัชร มหาวัชรราชธิดา ทรงพระประชวรหมดพระสติ ด้วยพระอาการทางพระหทัย และทรงเข้ารับการรักษาพระองค์ที่โรงพยาบาลจุฬาลงกรณ์สภากาชาดไทย มาตั้งแต่วันที่ 15 ธันวาคม 2565 ตามที่สำนักพระราชวังได้แถลงให้ทราบเป็นระยะแล้วนั้น ตั้งแต่วันที่ 21 พฤษภาคม พุทธศักราช 2569 สมเด็จพระเจ้าลูกเธอเจ้าฟ้าพัชรกิติยาภา นเรนทิราเทพยวดี กรมหลวงราชสารินีสิริพัชร มหาวัชรราชธิดา พระอาการทรุดลงจากการติดเชื้อในพระนาภี ช่องท้อง จากการอักเสบของพระอัณฑะ ลำไส้ใหญ่ ความดันพระโลหิตต่ำ พระหทัยเต้นผิดจังหวะ การแข็งตัวของพระโลหิตผิดปกติ แม้คณะแพทย์จะถวายการรักษาอย่างใกล้ชิดจนสุดความสามารถ แต่พระอาการทรุดหนักลงตามลำดับ จนถึงวันพฤหัสบดีที่ 11 มิถุนายน พุทธศักราช 2569 เวลา 19 นาฬิกา 48 นาที สิ้นพระชนม์ ณ โรงพยาบาลจุฬาลงกรณ์สภากาชาดไทย ด้วยพระอาการสงบ สิริพระชนม์ษาปีที่ 47 พระบาทสมเด็จพระเจ้าอยู่หัวมีพระบรมราชโองการโปรดเกล้าโปรดกระหม่อมให้สำนักพระราชวังจัดการพระศพ ถวายพระเกียรติยศสูงสุดตามราชประเพณี ประดิษฐานพระศพ ณ พระที่นั่งพิมานรัตยาในพระบรมมหาราชวัง สำนักพระราชวัง 12 มิถุนายน พุทธศักราช 2569 ป ປະກາດສຳນັກພະລາຊະວັງ ເລື່ອງ ການຖວາຍນ້ຳສົງ ແລະ ຖວາຍສັກກາລະພະສົບ ສົມເດັດພະເຈົ້າລູກເທີເຈົ້າຟ້າພັດຊະລະກິດຕິຍາພາ ນະເຣນທິຣາເທບພະຍະວະດີ ກົມຫຼວງລາຊະສາລິນີສິລິພັດ ມະຫາວັດຊະລະລາຊະທິດາ. ໂດຍສຳນັກພະລາຊະວັງໄດ້ຮັບພະລາຊະທານພະບໍລົມລາຊານຸຍາດ ໃນການເຂົ້າຖວາຍນ້ຳສົງ ແລະ ຖວາຍສັກກາລະພະສົບ ສົມເດັດພະເຈົ້າລູກເທີເຈົ້າຟ້າພັດຊະລະກິດຕິຍາພາ ນະເຣນທິຣາເທບພະຍະວະດີ ກົມຫຼວງລາຊະສາລິນີສິລິພັດ ມະຫາວັດຊະລະລາຊະທິດາ ດັ່ງນີ້. ໜຶ່ງ ພະລາຊະທານພະບໍລົມລາຊານຸຍາດໃຫ້ປະຊາຊົນທົ່ວໄປເຂົ້າຖວາຍນ້ຳສົງພະສົບ ສົມເດັດພະເຈົ້າລູກເທີເຈົ້າຟ້າພັດຊະລະກິດຕິຍາພາ ນະເຣນທິຣາເທບພະຍະວະດີ ກົມຫຼວງລາຊະສາລິນີສິລິພັດ ມະຫາວັດຊະລະລາຊະທິດາ ເບື້ອງໜ້າພະຮູບ ຊຶ່ງປະດິດສະຖານ ນະ ສາລາສະຫະໄທສະມາຄົມ ໃນພະບໍລົມມະຫາລາຊະວັງ ໃນວັນເສົາທີ 13 ມິຖຸນາຍົນ ພຸດທະສັກກະລາດ 2569 ຕັ້ງແຕ່ເວລາ 8 ນາລິກາ 30 ນາທີ ເຖິງເວລາ 12 ນາລິກາ. ສອງ ພະລາຊະທານພະບໍລົມລາຊານຸຍາດໃຫ້ປະຊາຊົນທົ່ວໄປເຂົ້າຖວາຍສັກກາລະເບື້ອງໜ້າພະຮູບ ນະ ສາລາສະຫະໄທສະມາຄົມ ໃນພະບໍລົມມະຫາລາຊະວັງທຸກວັນ ເວລາ 8 ນາລິກາ 30 ນາທີ ເຖິງ 16 ນາລິກາ ເລີ່ມຕັ້ງແຕ່ວັນອາທິດທີ 14 ມິຖຸນາຍົນ ພຸດທະສັກກະລາດ 2569 ໃນການນີ້ໄດ້ຈັດສະໝຸດຫຼວງລົງນາມຖວາຍຄວາມອາໄລໄວ້ ນະ ທີ່ນີ້ດ້ວຍ. ສາມ ພະລາຊະທານພະບໍລົມລາຊານຸຍາດໃຫ້ປະຊາຊົນເຂົ້າຖວາຍສັກກາລະພະສົບ ນະ ພະທີ່ນັ່ງພິມານລັດຕະຍາ ພາຍຫຼັງຈາກການພະລາຊະພິທີຊົງບຳເພັນພະລາຊະກຸສົນຄົບ 15 ວັນ ທຸກວັນ ເວລາ 9 ນາລິກາ ເຖິງ 21 ນາລິກາ ເລີ່ມຕັ້ງແຕ່ວັນເສົາທີ 27 ມິຖຸນາຍົນ ພຸດທະສັກກະລາດ 2569. ສີ່ ພະລາຊະທານພະບໍລົມລາຊານຸຍາດໃຫ້ລາຊະສະກຸນ, ລາຊິນີກຸນ, ຄະນະອົງຄະມົນຕີ, ຄະນະລັດຖະບານ, ຄະນະບຸກຄົນ, ສ່ວນລາຊະການ, ລັດຖະວິສາຫະກິດ, ພາກເອກະຊົນ ແລະ ປະຊາຊົນທົ່ວໄປ ຮ່ວມເປັນເຈົ້າພາບບຳເພັນພະກຸສົນ ສວດພະອະພິທຳພະສົບ ພາຍຫຼັງຈາກການພະລາຊະພິທີຊົງບຳເພັນພະລາຊະກຸສົນຄົບ 100 ວັນ ຈຶ່ງປະກາດມາໃຫ້ຊາບໂດຍທົ່ວກັນ. ສຳນັກພະລາຊະວັງ 12 ມິຖຸນາຍົນ ພຸດທະສັກກະລາດ 2569. ນີ້ແຫຼະພີ່ນ້ອງ, ອັນນີ້ກໍຄືປະກາດກ່ຽວກັບພະລາຊະວັງຂອງປະເທດໄທເນາະ, ເພິ່ນກໍປະກາດອອກມາຢ່າງເປັນທາງການແລ້ວເນາະພີ່ນ້ອງ, ກ່ຽວກັບການສູນເສຍບຸກຄົນສຳຄັນຂອງປະເທດໄປເນາະພີ່ນ້ອງເນາະ. ບອກເລີຍວ່າ ເປັນສິ່ງທີ່ຄົນໄທທັງປະເທດໂສກເສົ້າເສຍໃຈຫັ້ນນະພີ່ນ້ອງ. ເຈົ້າຟ້າກິດຕິຍາພານີ້ກໍເປັນຄົນທີ່ຄົນໄທຮັກຢ່າງສຸດຊຶ້ງເນາະພີ່ນ້ອງ. ບອກເລີຍວ່າຕອນທີ່ພະອົງຍັງມີສຸຂະພາບພະລາໄມທີ່ແຂງແຮງ, ພະອົງຊົງງານ ເພື່ອປະເທດຊາດ, ເພື່ອປະຊາຊົນທຸກບາດເນາະພີ່ນ້ອງເນາະ, ທຸກບາດກ້າວຂອງພະອົງຄືເພື່ອປະເທດຊາດຫັ້ນນະພີ່ນ້ອງ. ພະອົງກໍເລີຍເປັນທີ່ຮັກຂອງປະຊາຊົນໄທທັງປະເທດເນາະພີ່ນ້ອງເນາະ. ສາວຫຼ້າເຫັນແລ້ວ ສາວຫຼ້າກໍຕ້ອງສະແດງຄວາມເສຍໃຈຢ່າງສຸດຊຶ້ງເນາະພີ່ນ້ອງ. ເຮົາເພິ່ງຊິເສຍພະພັນປີຫຼວງໄປເນາະພີ່ນ້ອງ. ບໍ່ກີ່ເດືອນຜ່ານມາ ເຮົາກໍມາສູນເສຍບຸກຄົນສຳຄັນຂອງປະເທດອີກແລ້ວຫັ້ນນະ. ຫົວໃຈຂອງຄົນໄທນີ້ບໍ່ຮູ້ວ່າຊິແຕກສະຫຼາຍແບບໃດແລ້ວເນາະພີ່ນ້ອງເນາະ. ເປັນຂ່າວຮ້າຍທີ່ແບບຮ້າຍທີ່ສຸດອີກຄັ້ງໜຶ່ງຫັ້ນນະພີ່ນ້ອງ. ສາວຫຼ້າກໍເຂົ້າໃຈໃນຫົວອົກຂອງຄົນໄທເນາະ. ຂະໜາດສາວຫຼ້າເປັນຄົນລາວ ສາວຫຼ້າຍັງມີຄວາມຮູ້ສຶກເສຍໃຈຂະໜາດນີ້ຫັ້ນນະພີ່ນ້ອງ. ເປັນຄົນໄທຊິຂະໜາດໃດເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ, ມີພົບກໍມີຈາກ, ທຸກສິ່ງທຸກຢ່າງກໍຕ້ອງໄປຕາມການເວລາເນາະພີ່ນ້ອງເນາະ. ເຖິງເຮົາຢາກໃຫ້ເພິ່ນຢູ່ນຳເຮົາຂະໜາດໃດ, ທາງການແພດ, ທາງໂຮງພະຍາບານກໍສຸດແຕ່ຊິຢື້ເນາະພີ່ນ້ອງເນາະ. ຢື້ທຸກວິທີທາງ, ສາວຫຼ້າເຊື່ອວ່າຄົນໄທທຸກຄົນບໍ່ຢາກສູນເສຍເນາະພີ່ນ້ອງເນາະ, ແຕ່ກໍຮອດມື້ຮອດຍາມແລ້ວກໍຕ້ອງສູນເສຍ, ກໍຕ້ອງຍອມຮັບໃນສິ່ງທີ່ເກີດຂຶ້ນເນາະພີ່ນ້ອງ. ແຕ່ກໍບອກເລີຍວ່າຄວາມໂສກເສົ້າເສຍໃຈນີ້ຫາ ຈັກຊິຫາຄຳໃດມາປຽບຫັ້ນນະພີ່ນ້ອງ. ນີ້ແຫຼະພີ່ນ້ອງ, ສາວຫຼ້າກະຈັກຊິເວົ້າຄຳໃດ, ກະໃຊ້ແຕ່ຄຳວ່າ ຂໍສະແດງຄວາມເສຍໃຈຢ່າງສຸດຊຶ້ງເນາະ. ຂໍໃຫ້ພະອົງໄປສູ່ສະຫວັນຄາໄລ ຂໍໃຫ້ພະອົງໄປເຈີສົມເດັດປູ່ ສົມເດັດຍ່າຢູ່ທີ່ບົນສະຫວັນເນາະພີ່ນ້ອງ. ຈັກຊິວ່າເນາະພີ່ນ້ອງເນາະ ສາວຫຼ້າກໍໃນຖານະທີ່ເປັນຄົນລາວຄົນໜຶ່ງ ທີ່ເຄີຍໄປເຮັດງານຢູ່ປະເທດໄທ ສາວຫຼ້າມີຊີວິດທີ່ດີໄດ້ກໍຍ້ອນປະເທດໄທເດ້ ຍ້ອນບຸນບາລະມີຂອງເພິ່ນທີ່ໃຫ້ໂອກາດຄົນຕ່າງດ້າວແບບສາວຫຼ້າ ຄົນລາວແບບສາວຫຼ້າ ໄດ້ເຂົ້າໄປທຳມາຫາກິນ. ຖ້າຫາກວ່າບໍ່ເຂົ້າໄປເຮັດງານຢູ່ປະເທດໄທ ສາວຫຼ້າກ້າເວົ້າໄດ້ເຕັມປາກວ່າຊີວິດຂອງສາວຫຼ້າຄືຊິບໍ່ມີຂະໜາດນີ້ ຄືຊິບໍ່ມີຄວາມສຸກຂະໜາດນີ້ຫັ້ນນະພີ່ນ້ອງ. ກໍຍ້ອນວ່າປະເທດໄທ ກໍຍ້ອນວ່າບຸນບາລະມີຂອງພະອົງເນາະ ເຖິງເຮັດໃຫ້ສາວຫຼ້າມີຊີວິດທີ່ດີຂຶ້ນ ສາວຫຼ້າເຖິງຊາບຊຶ້ງ ສາວຫຼ້າເຖິງຜູກພັນ ສາວຫຼ້າເຖິງໃຊ້ຄຳວ່າເທີດທູນຄຳວ່າປະເທດໄທເນາະພີ່ນ້ອງ. ບໍ່ມີປະເທດໄທກໍຄືຊິບໍ່ມີສາວຫຼ້າໃນມື້ນີ້ເນາະພີ່ນ້ອງເນາະ. ສາວຫຼ້າກໍຕ້ອງຂໍຂອບຄຸນຫຼາຍໆ ແລ້ວກໍຂໍສະແດງຄວາມເສຍໃຈຢ່າງສຸດຊຶ້ງເນາະພີ່ນ້ອງ. ຂໍໃຫ້ພະອົງໄປຢູ່ສະຫວັນຄາໄລ. ໂອເຄພີ່ນ້ອງ, ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເນາະ. ຂໍໃຫ້ພີ່ນ້ອງທຸກຄົນກົດໄລ້ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.